ଯେତେବେଳେ ପୃଥିବୀର ସ୍ଥାପନ ସେଥିପାଇଁ ତୁମେ ମୋତେ କରିଲ ନିଧନ। ଆଉ ଯେଉଁ ସମୟରେ ଏ ନିର୍ଲଜ ସୁଗ୍ରୀବ ମୋର ପତ୍ନୀ ତାରାକୁ ଧରି ବସିଥିଲା ରାଜ୍ୟ ସିଂହାସନରେ ସେତେବେଳେ ଆପଣ କେଉଁଠି ଥିଲେ ଠାକୁରେ? ସେତେବେଳେ କ'ଣ ଅନ୍ୟାୟ ଦିଶୁନଥିଲା ତୁମ୍ଭର ଅକ୍ଷକୁ? ହେଲେ ଅନ୍ୟାୟ କରିଥିଲେ ସୁଗ୍ରୀବ ରାଜନ ସତ୍ୟ, କିନ୍ତୁ କିନ୍ତୁ ତାଙ୍କୁ ଦଣ୍ଡ ଦେବାକୁ ତୁମେ କିଏ? କିନ୍ତୁ ନିଶ୍ଚୟ ସେ ପାଇବେ ଦଣ୍ଡ, କିନ୍ତୁ ତୁମେ ଯେଉଁଭଳି ତୁମର ପୁତ୍ର ସମ ଅଟଇ ରମା ତାଙ୍କ ଭଳି ଯେଉଁଭଳି କୁବ୍ୟବହାର କରିଅଛ ତୁମେ କେବେ କ୍ଷମାର ଯୋଗ୍ୟ ନୁହେଁ। ନୁହେଁ ଜ୍ଞାନ ଶୂନ୍ୟ ମାନର ରାଜନ, ନୁହେଁ ମୁହିଁ ପାପ ନୁହେଁ ଜ୍ଞାନ ଶୂନ୍ୟ ବାନର ରାଜନ, ନୁହେଁ ମୁହିଁ ପାପ অনিষ্ট সহোদর পুত্র তুল্য তেজিলা সত্বর হে অনিষ্ট তুমঙ্গে বাণ যেন প্রহারিলি হেলা তুম উপকার তুমি অন্যায় করিছ প্রভু, তুমি অন্যায় করিছ। মোর পত্নী যুদ্ধে ଯିବା ପାଇଁ କଲା ଯେ ବାରଣ, ମୋର ପତ୍ନୀ ଯୁদ্ধେ ଯିବା ପାଇଁ କରିଲା ବାରଣ, ହେଲେ ତୁମ୍ଭଙ୍କୁ ମୋର ପ୍ରଭୁ ମଣି चली आसिली मु समर क्षेत्र को शेषे मत उपहार देल प्रभु, शेषे मत उपहार देल। बड़ी वीर तुमर सकल पाप हो गला दूर, तुम्हें मोहर बाणरे होइल निधन, तुम्हें जीव निश्चय वैकुंठ जे धाम। हाँ तुम्हें निश्चय वैकुंठ धाम सुग्रीव मारुति ठीक अच्छे तेरे ठीक अच्छे प्रभु, तुम्हारा बाणरे मुहि जीवी वैकुंठ धाम। हेले तारा मोर पुत्र अंगद को छाड़ी दे गली तोहरा हस्तरे। निज
ମନ